ክርን ሰእዮብ። ሰላም ዐለይኩም። ሓይሳም መተንስየት ክርን ሰእዮብ፣ ዮም 27 የናይር ሰነት 2023 ጅምዐት ቱ። እግል ዮም ለዳለ አክባር እግል እቅራ እግልኩም። ክሰልፍ አርእስ አክባር። ምን ከሻት እንዴ ሀርበው ሱዳን ለልአቱ ምዋጥኒን ዕልቦም ዘይድ ሀላ። ዲብ ኤረትርያ ረሽወት ለመደት። ለዐበይ ርእስ አክባር ሰማ ጸናሕኩም፣ ተፋሲሉ ልተላሌ እግልኩም። ለዲብ ኤረትርያ ትተላሌ ለህሌት ከሸት እበ ስካብ እንዴ በደ ምኖም፣ ምን አብያቶም እት ከደን ሕብዓም ለህለው ሸባባት ገበይ ክምሰል ረክቦ፣ አስክ ሱዳን ለሀርቦ ክም ህለው ዔማታት ምን ከሰለ ሐበረው። እብ አሳስላ ምን መናጥቅ ሕዱድ ኤረትርያ ወሱዳን መጽእ ለህሌት ሐብሬ፣ እትሊ ወቅት እሊ፣ አስክ ሱዳን ለሀርቦ ለህለው ኤረትርይን፣ ምን ሰነት 2006 እስክ ሰነት 2016፣ ምን ኤረትርያ እስክ ሱዳን ለትረአ ልጁእ ሸባባት ኤረትርያ ክምሰል መስል እንዴ አሸረው፣ እት ፍንጌላ እስክ ሱዳን ለሀርቦ ለህለው ሸባባት እብ ዕምር ለትቀደመው አበጅ ክምሰል ህለው ለትረከበት ሐብሬ ተአፍህም። ለዲብ ዳክል ወጠን ለሀላ ሸዐብ ኤረትርያ ሐቆ እትፋቅየት ሰላም ሐርብ ዐቴት ኢትዮጵያ መ ምን ገብእ፣ እብ ከሻት ስካብ ባዲ ምኑ ክም ህላ፣ ሳጀኖት ወስድት መንበረት እንዴ ልትኬለም ገይስ ክምሰል ህላ፣ ውላድክን ወብእስክን ምን ዐስከርየት ሀርበው እበ ልብል ምስምሳ ብዝሓት እማት እት መራክዝ ዐስከርየት ልሳጀና ክም ህላየ እንዴ ልትሸረሕ ጻንሕ ቱ። ሸዐብ ኤረትርያ ሐሽም ሸዕብየት እንዴ ቀሰበዩ፣ ዲብ ሐርብ ዐቴት ኢትዮጵያ ሹሩክ ምንመ ዐላ፣ ሐቆ እትፋቅየት ሰላም ኢትዮጵያ ዲብ ኤረትርያ ትሩድ ከሻት ገብእ ክምሰል ሀላ ወሸባባት ምን እሊ ከሻት እሊ እንዴ ሀርበው ገበይ ልጁእ ልትማጠው ክም ህለው ልትአመር። ሐሽም ሸዕብየት እት ምድን ወብሩር ዕምር ወጅንስ ለኢፈንተ ከሻት ትሩድ ለአተላሌ ክም ህላ፣ እብሊ ብዝሓም መዋጥኒን መሳክቦም እንዴ ጠለቀው፣ አንሶም ወተባቶም እት ከደን ሕብዓም ክም ህለው፣ ወገበይ ለራክባ እስክ ግዋሬ ድወል ለሀርቦ ክም ህለው፣ ምን መናጥቅ ሕዱድ መጽእ ለህለ ከበር ለአክድ። ዲብ ኤረትርያ ረሽወት ለኢሀይብ ከደማት ረክብ ክም ይሀላ ዔማታት ምን ዳክል ወጠን ሐበረው። ምን ለዳህራ ስክረት ወቀላ እት መካትብ ለሸቁ መስኡሊን፣ እግል ሸዐብ ከደማት እግል ለህቦ ረሽወት ልትከበቶ ክም ህለው፣ ወክም ዓደት እንዴ ትለመደት ረሽወት ለኢሀባ ምዋጥን ከደማት ክም ኢረክብ፣ ወለስድት መንበረት ለሓልፍ ለሀለ ሸዐብ ኤረትርያ እሊ አከይ ለመድ እሊ ዝያድ መደረት ዋድቱ ክም ህላ ለትረከበት ሐብሬ ተአፍህም። ቅስም ጀዋዛት እብ ሰበብ ዓፍየት ካርጅ እግል ልሳፍሮ ምን ልጅነት ውዛረት ዓፍየት እግል ልትሰመሕ እሎም ለጠልቦ መዋጥኒን፣ ቅስም ክድመት ወጠን ውዛረት ድፋዕ፣ ቅስም ደራይብ ወጠን መአሰሰት ተጃረት በሐር አልአሕመር ወቅስም ተስጂል ሽኡን እጅትማዒ ዝያድ ረሽወት ለጠልቦ አቅሳም ክምቶም፣ ወአስክ ዲብ መካትብ እዳራት ደዋዬሕ ረሽወት እንዴ ትለመደት፣ አምበል ረሽወት ለሸቄ መክተብ ክም ይሀላ ልትሀደግ። ትራንስፓረንሲ ኢንተርናሽናል ለትትበሀል ፈሳድ ለትታቤ መአሰሰት ዐለምየት፣ እት ክል ሰነት ለተአፈግሩ ተቅሪር ኤረትርያ እት ፈሳድ እንዴ ትሸመመት ነብር ክም ህሌት፣ ወዲብ እለን 15 ሰነት ምን ሰልፍ ለልትረተበ ድወል ጋበት ክም ህሌት ወሳይቅ ለመአሰሰት ለሐብር። እዳረት መአሰሰት ሽቅል ለደመረ ሐሽም ሸዕብየት እብ ጀራይም ፈሳድ እግል ልሸቄ ጠቢዒ ክምቱ እንዴ ሐበረው ሰብ መቅደረት እቅትሳድ፣ ለሐሽም ዋድሐት ለኢገብአት ስያሰት እቅትሳድ ሰበት ልተበዕ፣ ሸዕብ ኤረትርያ ወዐለም እግል ለአምር ለኢቀድር ስርቅ ወዘማቴ ዲበ ሽሙም ክም ሀለ ልትአመር። ምን ተዕዲን ሌጠ ለልትዘመት ማል አያ ክምሰል ለአቴ፣ ኢልትአመር እንዴ ቤለው መሐልሊን እቅትሳድ፣ ለእብ ሐሽም ሸዕብየት ትትሐከም ህሌት ኤረትርያ ትራንስፓረንሲ ኢንተርናሽናል ሀይባተ ለሀላ ደረጀት ተርቲብ ሐቂቀት ክምተ ለአክዶ። ሓይሳም መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብ እላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስየትና ዮም 27 ያናይር ሰነት 2023 ጅምዐት ቱ። ክትል ናይ ዮም በርናምጅ ክርን ሰእዮብ ክልኦት መውዱዕ እንዴ ጸበጥና ማጽአምኩም ህሌነ። አወላይ መውዱዕና፣ እብ ኦሮት ካትብ ወኦሮት ሙክርጅ ለልዳሌ መስርሕያት እት ሐንቴ ለትብል ርእስ ለዳለ ፍንቱይ መውዱዕ አወላይ ክፋል። ካልኣይ መውዱዕና፣ መልሀይነ ዓድል ሳሌሕ ምስል እዕላሚ ወመሐልል ስያሲ እስታዝ ዐሊ ህንዲ ለወዳየ መቃበለት ካልኣይ ክፋል። መታብዐትኩም ወመሻረከትኩም ዲብ እንሴ፣ እበ አወላይ መውዱዕነ እግል ነአንብት። ክርን ሰእዮብ። መርሐበ ብኩም ሓይሳም መተንሴት ክርን ሰእዮብ። ምን እሊ እንዴ አትሌና፣ እብ ኦሮት ካትብ ወኦሮት ሙክርጅ ለልዳሌ መስርሕያት እት ሐንቴ ለትብል ርእስ ለአዳለ ፍንቱይ መውዱዕ እግል ንቀድም እግልኩም ቱ፣ እግል ዮም አወላይ ክፋል። ጀብሀት ሸዕብየት ተሕሪር ኤረትርያ አና እንዴ ቤላ ለተአሰሰ ተንዚም ምን ተናዚም ሰውረት ኤረትርያ፣ ምን አምዕል ሚላዱ ዐጃይቦታት እንዴ ለርኤ ትወለዳ። ፍክረት ናይ እሊ መሽኡም ተንዚም፣ ፍክረት ብዝሓም ምንመ ዐለት፣ ለእተ መደት ለሃ ንሕናን ዕላማነ በህለት ሕነ ወአህዳፍነ እንዴ ቤላ ብጉስ ለዐለ እስያስ አፍወርቂ፣ እተ እሉ ለሐዝዩ አህዳፍ እንዴ ደለዩ፣ እግለ ተንዚም ምን ለዐል ለዐል ናይ ኩሎም እግለ ሀደፍለ ተንዚም ለትበገሰው ወጠንይን እንዴ አተምሰላ፣ ምን ተሐት ተሐት ላኪን እተ እሉ ለሐዜ ሀደፍ እግል ልብጸሕ ከድመ። ተንዚም ጀብሀት ሸዕብየት እብ ዛሂር ኩሉ ለልርእያ፣ ናይ ሸዐብ ኤረትርያ ወእግል ሕርየት ኤረትርያ ለከድም እንዴ ገብአ፣ ምን ተሐት ተሐት ላኪን ሀደፉ፣ ንሕናን ዕላማናን እት እንቱ ንዳሉ አተላላ። ለእግል አህዳፍ መሐደድ ብጉስ ለዐለ ንዳል ህዬ አው ተንዚም፣ እት ክልኤ እንዴ ትፈጨላ እት ቀበቱ፣ ሕዝብ ስሪ ሕዳም ለነዝም ወሀደፍ ኦሮት ነፈር እግሉ ለከድም፣ እት ቀበት ተንዚም ጀብሀት ሸዕብየት ወለዳ። አወለይት መስርሕየት ጀብሀት ሸዕብየት ለትረኤት ወለበዝሐነ አስክ አዜ ምን ገብእ፣ መስርሕየት ክም ዐለት ለኢነአምን ወለኢለአምር፣ አሚን ዓም ጀብሀት ሸዕብየት ተሕሪር ኤረትርያ ረመዳን መሐመድ ኖር ሰበት አንተኸበው። ረመዳን አሚን ዓም ጀብሀት ሸዕብየት መስለነ ለዐለ ሕዳም ይሕነ። እሊ እንትኻብ እሊ ረመዳን መሐመድ ኖር ዝያድ እስያስ አፈወርቂ ተንዚም እግል ልምራሕ እንዴ ኢገብእ፣ እስያስ ሀደፉ እግል ልዝበጥ እቡ ሰበት ሐዛቱ። ሙጅተመዓት ኤረትርያ ወካሰተን ትግራይ ለልትሃገው ኤረትርይን፣ ፍላን ወድ ፍላን ለልትበህል ነፈር እሙር ወድ እሙር ኢኮን፣ አጅነቢመ ምን ደውለት ብዕደትመ እንዴ መጽአ፣ ህግያሆም ዶል ልትሃገዮም፣ ትግራይት ብልብል ልትሃጌ፣ ወድ ዐድ መስል አው ወድ ዐድ ቱ ለትብል አቅልየት ለቡ ሙጅተማዕ እስያስ አፈወርቂ ሰኒ እምሩ ሰበት ቱ። እግል ረመዳን መሐመድ ኖር እት ረአስለ ተንዚም እንዴ አምጸዩ፣ እግል መደት 10 ሰነት አሚን ዓም ጀብህት ሸዕብየት ተሕሪር ኤረትርያ ሑ ረመዳን መሐመድ ኖር ትበህላ። ረመዳን መሐመድ ኖር እብ አማን አሚን ዓም ዐላሚ ኢኮን። አዜ እንደ መረት ምንመ ኢትትወሐጥ እሎም፣ ብዝሓም ምናድሊን ሐቆላ ሰነት 1991 እት ኤረትርያ ለትረአ ተቅይር ወኢሰያስ አፈወርቂ ለናይ አማን ሱረቱ ክም ዘህረት እሎም እግል ሐሸካሽኮ አንበተው። ረመዳን መሐመድ ኖር ምን ሰነት 1978 እስክ ሰነት 1987 አሚን ዓም ናይለ ተንዚም እት ህላ፣ እብ ስሜት እት ኢኮን፣ እብ ፍዕል ላኪን ሐቴ ለአወቂ ክም ይዐለ፣ ሐሬ ብዝሓም ለወደሐዉ ድብዱብ ምስጢር ትረከበ። ተንዚም ጀብህት ሸዕብየት እብ ስሜት አሚን ዓም ናዩ ረመዳን መሐመድ ኖር ልትበህል ምንመ ዐለ፣ እብ ተሐት ተሐት ወእብ ፍዕል ላኪን፣ እሊ እዜ እንደ አግሀዛ ሸዐብ ኤረትርያ ለአፈነ ለሀላ፣ እብ ኢሰያስ አፈወርቂ ልትመረሕ ለዐለ፣ ናይ የሳርይን ሕዝብ ስሪ ልትመረሕ ዐለ። እሊ፣ ዲብ እሊ ሕዝብ እሊ እብ ስቱር እንዴ ትነዘመው፣ ከድመ ለዐለውመ ምን ገብኦ፣ ሐሬ ለእደ ጠራሪት ቦሮሮት ዐሬት እቦም። እግል ብዙሕ ሰነዋት ዕዱ መኻበራት ናይ እሊ ሕዝብ ስሪ እንደ ገብአ ለከድመ፣ አዜ ዲብ ጀርመን ነብር ለሀላ የማነ ተክለገርጊስ እተ፣ ሳሕል ወፊርና እንታይ አምጺና ለልብል ክልኦት ጅዙእ ክታቡ ወአህዳፉ፣ እብ ሰበት እሊ አስራር እሊ ምን ሀበው ዎሮት ቱ። ክመ የማነ ቤላየ ሐቆ ገብአት፣ ሙእተመራት ናይላ እብ እስያስ ልትመራሕ ለዐለ ሕዝብ ስሪ ክም ናይ አማን፣ ወሙእተመራት ናይላ እብ ረመዳን መሐመድ ኖር ልትመራሕ ለዐለ ተንዚም ክም ናይ ሐሰት እንዴ ተሐሰበ፣ ሙናድሊን ጀብህት ሸዕብየት እንዴ ልትሃገውመ፣ እት እጅትማዓት ፍላን እተ ናይ ሐሰት ሙእተመር ሕረዉ ልብለ ዐለው። ኢሰያስ አፈወርቂ ለ10 ሰነት ግረ ረመዳን መሐመድ ኖር እንዴ ተሐበዐ ሸቅዩ ለዐለ ነሳይብ እግል ልትዐወት እቱ ክምቱ ሐቆ ለተአከደ፣ ለረመዳን ከም አሚን ዓም ወህቱ ኖሱ ክም ናይብ አሚን ዓም እንዴ ገብአ ሸቄ እቱ ለዐለ ተርቲብ አውመ ሸክል ስልጠት እንዴ ቀየረዩ፣ ልትቃወሙ አው ልትሐሰቡ ለአለቡ አግቡይ እሉ እንዴ አሰሰ፣ ኩሉ ለናይ ሐሰት ተንዚም ወለናይ አማን ሕዝብ ኖሱ እግል ልምርሑ ቀረረ። ረመዳን መሐመድ ኖር ህዬ ሐቆ ካልኣይ ሙእተመር ናይ ተንዚም ሰነት 1987 ምክራዩ ትቀዌት። እሎም ክልኦት መታሊት ሐሰት ለዐለው ረመዳን ወኢሰያስ፣ ክመ እት ተእሪክ ሚላዶም ለልትዘከር፣ ፈርግ ዕምር ናዮም ስስ ሰነት አው ሰብዕ ሰነት ቱ። ኢሰያስ ምን ረመዳን እብ ስስ ሰነት እት ልንእሽ፣ አቦይ ረመዳን ልብሉ ነብረ። ረመዳን መሐመድ ኖር ህዬ፣ ምን እት ንዳል ተሓበራ ቅቡብ ወደራሸቆት ኢሰያስ አፈወርቂ ምኑ እንዴ ኢለአባሬ ቤት አማኑ አታ። እለ ለአወላይት መስረሕየት ኢሰያስ አፈወርቂ እግል ሸዐብ ኤረትርያ ለቀሸ እበ ዐለት። ግረ ብዕዳም እንዴ ተሐበዐ፣ ለአወላይ ሀደፉ ዘብጠ። መስርሕየት ሕነ ወአህዳፍነ ህዬ ምን እለ ተአነብት። ግረ ብዕዳም እንዴ ተሐበዕከ፣ እት ሀደፍከ ብጽሐት። ኬረን ሰእዮብ። ሓይሳም መተንስየት ክርን ሰእዮብ። እብ ኦሮት ካትብ ወኦሮት ሙክርጅ ለልዳሌ መስረሕያት እት ሐንቴ ለትብለ ርእስ ለዳለ ፍንቱይ መውዱዕ አወላይ ክፋል ዲብለ ታምም ሀላ። ካልኣይ ክፋል ተትመጽእ ሳምን እግል ልትቀደም እግልኩም ቱ። መታብዐትኩም ነሐምድ። ኬረን ሰእዮብ። ሰላም ዐለይኩም ወረሕመቱላሂ ወበረካት። መርሐበ ብኩም ሐይሳም መተንሴትና። ምስል ኡስታዝ ዐሊ ህንዲ እንወድየ ለህሌነ ሙቃበለት ካልኣይ ክፋል እግል ነአተላሌ ቱ። ወጠብዓን፣ አስእለ መፍቱሐ ተ ወካን ተሳኡላት ሸዐብነ ለልሰአል እቡ ትግር አለ ቀድ፣ አየ ህለው አጀኒትነ፣ ማለ ሐርብ ለአተ፣ እምበል ቃኑን ወእምበል ዋጅብ ቃኑን ሐርብ ኢአርዱ ዲበ ለአተ፣ አዜ ህዬ ለሐርብ ባጥረት አው ህሌት አየ ህለው ውላድነ ለልብል አስእለት ቱ፣ ወዲበ እግል ንዋስል ቱ። መርሐበ ብከ ኡስታዝ ዐሊ፣ ካልኣይ ክፋል ምስል ራድዮ ሰእዮብ ተለሌከ። መርሐባ። ጠይብ ኡስታዝ ዐሊ፣ ሕነ ዲበ ዓመተን እትለ ረአይ ናይ ኤሪትርይን ዲብ ካርጅ ለህለ እንከፎ ክምሰል ልድዑሞ ለዐለው፣ ለበዝሐ ምኖም ክፋል ሲያሲይን ወኑኸብ አው ከማን ሩአሳእ አሕዛብ ወአሕዛብ እግል እስያስ ልድዑሞ ዐለው ዲብ እለ ሐርብ እለ። ብሕጀት ናዮም ህዬ፣ ትግራይ አባይ ናይ ሸዐብ ኤሪትርያ ተ፣ ወዲብ አርድነ እንደ አቴት ህዬ፣ መሽሩዕ ናይ ትግራይ ትግርኛ እቡ እግል አለቲ ተትሐዝ ህሌት፣ እግል ተሕከም ተሐዝ ህሌት ኤሪትርያ ኩለ፣ ወብለ ሕጀት እለ ህዬ እግል እስያስ ልድዕም ዐለው። ጠይብ፣ እንተ ጣለማ ደዐምካሁ፣ ዲብ እለ ሐርብ እለ፣ አስክ አክር፣ ሀዘ ለሐርብ አንተሄት ከሌት፣ ሙፍተረድ ጄሽ አጅነቢ ዲብ ኢትዮጵያ ለህለ ልፍገር በሀለ ዲበ መፋወዳት ሰላም እንዲኮን፣ እሻረት ብጠሪቀ ገይር ሙባሽር እግል ጄሽ ኤሪትርያ፣ ላኪን ጄሽ ኤሪትርያ ልፍገር ኢትበሀላን። ጠይብ፣ እንተ ጣለማ ተድዕም ዐልከ፣ ለድዑመ ዐለው። ፊልወቅት ደበገ መልህያሙ ቶም ለዐለው። ሙፍተረድ አየ ህለው በገ፣ ጣለማ ከላስ ለሐርብ በጥረት፣ አዜ እስያስ ረቢ ልባርከካ፣ ለውላድና ለኤሪትርይን ለዲብ ኢትዮጵያ ለሞተው አስማዮም አስእለነ። እግል ሊበሎ ለህግየ እለ፣ ሚ ተ ለትከረዖም ለህሌት ምን? እቱ ለምሽክለት ሚቱ ለደዓመ ለሐስላ፣ ብሸክል ተንዚሚ ሐስላን፣ ብሸክል ፈርዲ ቱ ለንርእዮ ለሀሌነ። ለሸክል ፈርዲ፣ መዋቅፍ ፈርድየ ሰበት ተ። አሕዛብ ከማን ዐለው ኡስታዝ ዐሊ፣ ምስተወ ናይ አሕዛብ ለትብሎ ለጠዓም። ኦኬ። አይወ፣ ናም። ለምሽክለት ሚ ተ መርከሌ ካዘንተ አወለን ልብል ጠዓም ይምክን ብሸክል ፈርዲ ለአተ ለትብሎ እሊ እግል ለሀብ አው ርዱድ እግል ለሀቡ ተበነ መውቅፍ ከሕዝቢ፣ መውቅፍ ዓም እኑ ይጣልብ አልሕኩመ አልኤሪትርየ። እሊ ይምክን ያኒ፣ ለአኑ ለዳፍዕ ለአሳሲ ለበጥረው እቡ ህወ ዳፍዕ ክምሰል ቤን ንሕነ፣ እቱ ዐለ ሐሰብ ማህቶም ለልብሎ እኑ ሸዐብ እኑ ትግራይ ዐዱ ኤሪትርያ ቱ፣ ትግራይ ትግርኛ ርዱ ሐዙ ለው፣ ነሀይ ነሓርቦም ነሐዜ ለነ ለልብል። አዘ ፈርቅ ለሀለ ሚቱ፣ ሰዋእን ካን እብ ሸክል ፈርዲ አው ብሸክል ተንዚሚ ለገአው፣ ዲብ ኤሪትርያ ህሌት ምሽክለት አዘ ሚ ተ፣ ከምሰል ሕነ ልቤና፣ ቤኮን እብለ ዐመልየ ሲያሲየ፣ ለፈርቅ ፍንጌለ መስኡልየት ወፍንጌለ ዋጅባት ዲቡ ከለል ሀለ። ለሕኩመት ሚቱ ዋጅበት ትጃህ ሸዐብ ለልበሀል ሼእ፣ ዲብ እሊ መውዱዕ ወለ መጥሩሕ ይሀላኒ። አዳም አዜ ጠይብ፣ አዜ ሕነ እለ ሕኩመት እለ ዲብ አሕዛብ ሲያሲየ ዲብ ዓለም ሰሒሕ ሙምክን ሀለው መዋቅፍ ነሲእ ለአስባብ ሙዐየነ፣ ላኪን ለአስባቦም ቀድ ለነስኡ፣ ዲብለ አስባብ ላዝም ለአሽያእ ከመስኡልየቶም ህቶም ትጃህ አልወጠን ወዋጅባት አልሕኩመ ትጃህሁም ሁመ ከሐረካት ሲያሲየ ምግል ልግበእ ቡ እግል ልትሃጌ ብና። ለምሽከል ሚ ዲብ ኤረትርያ ለጀል ሀላ፣ ለእለ ዐላቀት፣ እለ ዐላቀ ገሪባ ተ ሽወየ። ለሕራክ ሲያሲ እግል እሊ ዲብ እሊ እትጃህ እሊ ከያር ለነስአ ቀናዐት ቡ እኑ እሊ ንዛም እሊ ዲብ ኤረትርያ፣ ግለ እሊ ለወጠንየት ናሉ ወለእክላሱ እግል ኤረትርያ ከዐድ መውደዕ ሸክ ከምሰልቱ፣ ዲቡ ስቀት ከምሰል የለቡኒ አምር። ሰበት እሊቱ ለመጣልቡ አምር አየ ትብጸሐ፣ አያቱ ለመጃል ናላየ በጽሐ ሀለ። ለዐላቀቱ ምስል መን ወድያ ለዝል እትጀህ ምስለ ወጠን ረበጣ ሀለ። ለምሽክለት ሚቱ እንተ ለዐመልየ ሲያስየ ተርቡጥሀ መዓ ናስ፣ መዓ ጅዙእ ምንሀ ምስል ዐድ ረበጥካሁ፣ እሊ አልጃንብ አልመዕነዊ ለደውለት ቱ። ላኪን አልጃንብ አልዐመልየ ሲያስየ ለመስኡልየትከ እንተ ትጃህ እሊ፣ ትጃህ ተሰሩፋትና ለአይ ትጃህ እንተ ምስሉ ለበጠርከ፣ ፊ ነሃየ አብ አግቡየ እግል ትጣለብ እቡ ብከ። ለሽናከ ለመስኡልየትከ እንተ እግል ተክሌ። እኑ አነ እሊ ሸይ ከምሰል እሊ አስባብ እንደ ቤኮ፣ እሊቱ አስባቤ ለዐለ እቡ ለበጠርኮ፣ ወእሊቱ አስባብነ። ላኪን አዜመ በርዱ ለመስኡልየትነ ትጃህለ ሸዐብነ ከምናት፣ ወመስኡልየትነ ትጃህለ ሕኩመ ለዐድ ከምናት፣ ወዐላቀትነ ምስለ እለ ደውለት ለዐለ ተመሸሌት ከምናት። ለምሽከት ሚቱ ብዙሕ አሽያእ ለሕኩመት ግትውደየ ለበ፣ ዲብ እሊ ዐመል፣ ዲብ እሊ ሹቅል እሊ፣ ከምሰል እሊ ለመስኡልየ፣ ለመሽክለት አልዐዳእ ኩሉ ዲቡ እክተዘለዎ፣ ኩለ ለመሽክለት ዲቡ ሐስረዎ። ጠይብ፣ ከይስ፣ ኦኬ፣ እዘ እንተ ለሕኩመት ዐዳእ፣ ጠይብ፣ ኦኬ፣ አዩ ሕኩመት ዐዳእ በ ዲብ ዓለም እንደ ጌሰት ሕኩመት ዐድ ብዕድ ግትሓርብ፣ ለሸዐብ ተፍዊድ እግል ለሀበ ኢቀድርኒ፣ ኢዛ ካን እምካንያታ ኢሰምሕ እግላኒ። ኢዛ ካን እንደ ጌሰት ሐርብ ተእትዮቱ፣ ከሳረት ተእትዮቱ ኢሰምሕ እግላኒ። አዜ ሕነ ሐርብ 67 ና መስር፣ ዐብደልናስር ሐርብ አታ ወዐዳወት ምስል እስራኢል ወዳ፣ ወሐርብ ፊ ክላል ስተ አያም ሐርብ ለእንተሄት ተ ለርኤናሀ፣ ወእስራኢል ሌዐለ እግላኒ ምድር ነስአት፣ ወምን ለሀይ መራት አዳም ለለፈግረ ምኑ ምድር ሰአነ። ጠይብ ኮይስ። ዐብደልናስር ለተፍዊድ እሊ ለዐለ እግሉ ህቱ ለሐርብ ቀትለ ለወደው ቀትለ ከስረያ ለመስኡልየት ታሪክየት ስከት ድዱ ህሌት። ጠይብ ኮይስ፣ እዘ እንተ ጠይብ ለሸዐብ እሊ ምሴከ ለባጥር ለዐላ እት ሐርብ ወቀትለት ወደ ጠይብ ለመስኡልየትከ እንተ ወመስኡልየት አልጀሃት አስያስየ ለዳዕመተከ ሐቆ ሐርብ ለእንቴ ኢለንቀጥዕኒ። ለምሽክለት ሚቱ እንተ እንሰር እዘ ከላስ ሕነ ብሰበብ ወጠንየት በጠርናሀ ወሐደግናሀ። ጠይብ ኮይስ፣ እንተ ፊ ለሕዘ እንተ ቀራር ለነሰአከ ምኑ፣ ለሕዝብ ለትመስሉ እንተ ወለሙዓረደት ትመስለ እንተ ትከሌከ ምነ ከሸክስ ከፈርድ፣ አነ ላለ ዲብ ምስል ሕኩመት አንደሜኮ ቤከ ምን ገብእ፣ ፊ ነሃየ አልመስኡልየ ሲያስየ ዲብለ ሕኩመት ለትወቅዕ ሙስተቅበለን ለጂል ለመጽእ ለሀላ ምን ለሓስባቱ እንተ ቱስብሕ ጁዝእ ምን ሀዚህ አልሕኩመ። ትትሐሜ፣ ትትፈቴ ለመውዱዕ ብዕድ። ላኪን፣ እንተ እግል ሕኩመት ምን ርሑቅ እንደ ምሴሃ እንደ በጠርከ፣ ሐቅዋ እግል ተንሰሕብ ኢትቀድርኒ። ያኒ ለከምሰል፣ ለቀራር፣ ያኒ ለእሊ ናከ ከተንዚም አው ነፍስከ እቴ ወሱዕ ጁዝእ ምነ። ኢዘ እንተ ሙዓረደት ሌከ ጠይብ ወከ ከሙዓረደት ሰረፍ ጠይብ። አዜ ከላስ፣ ብሸለም እለ ሐርብ እንተሄት ወዳ መቅበላ፣ ኢዘ እንተ ወለ ከላስ ትግራይ፣ ያኒ፣ እንተሀው ወለ ወያኔ እንተሀው ክምሰል በለ አዳም፣ አየን ጋር ትግበእ ለነቲጀት ለመስኡል፣ አዜ መፍሩድ አዳም፣ ከላስ፣ ያኒ፣ ወቅት አልሐርብ እንተሀ፣ አዜ ወቅት አስልም፣ ኢዘ መፍሩድ እንተ ተርጀዕ ድብለ ለናከ፣ ለሕዝብየት ናከ፣ ለመውቅፈከ ከሙዓርድ ሲያሲ ለዐልከ፣ ከላስ፣ አዜ ጠይብ እንተ ውቱ መስሐለት አልቢናእ ተአቱ ሌኩ፣ መርሐለት አልሙሓሰባ እሊ። ለምሽከት ሚቱ እሊ ይሀላን፣ ለሱኣል እንሰር እኑ ሀል ፍዕለን፣ ያኒ፣ ከሙዓረደት ለአስተምሩቱ፣ ወለ ሐየስተምሩ ከጁዝእ ምን አደውለ፣ ሐይኩኑ ከአፍራድ፣ ሐይኩኑ ጁዝእ ምን አልሕኩመ፣ እሊ ኩሉ አሽያእ ተውዲሓት ለለስተሕዝዮቱ። ወአና ዜመ ሰኔ ኢኮን እኑ ሐይኩን ፊ ተውዲሕ ለሀዘ አልአምር፣ ለአኑ ለንዛም ነፍሱ ዲብ ኤረትርያ መጃል ይሀይብኒ። እግል እለ ቅወ ሲያስየ ዐሻን ታኩድ መውቅፍ ያኒ እለ ሐርብ እንደ አዕተረፍ ሀባ መውቅፍ ዐዳኢ እግል ልንስኡ፣ መውቅፍ ድዱ እግል ልንስኡ፣ እሊ መውቅፍ ልንሰእ ኢኮኒኒ። ለአኑ እግል ሸዕብ ኤረትርያ ይወዴሕ እግሉኒ፣ ያኒ እህትማም የለቡኒ ሸዕብ ኤረትርያ እግል ልወዴሕ እግሉ ሚ ቱ ለአውዳዕ ለሀላ። ለሙቃበላቱ ነርዩ ዐናተ 3 ሰዓት ሙቃበለት ወዴ። ሳዐ ወኑስ፣ ሳዐቴን ወኑስ ዐን ትግራይ ወዐን ኢትዮጵያ ወዐን አምሪከ ልትሃጌ፣ ርቡዕ ሳዐት ዐን ኤረትርያ ሃገ ምን ገብእ። ሲያሰት ተዕሊምየ፣ ሲያሰት الرعاية الصحية፣ ኩሉ መሳክል ደውለት ለከስስ ብዙሕ እህትማማት የለብቱን፣ ያኒ፣ ወለሬናሁ ቱ ለዐረድናሉ ለገብእ፣ ያኒ። ፈብታሊ፣ ያኒ፣ ለሱኣል ለዐለ ዘለ መዓረድ፣ ሀል እንደ አቅበለት መውቅፍ ትንሰእ ቱ ትጃህ ሀዘ አልአምር፣ ያኒ፣ ሶሪ፣ ዐፍወን፣ ለሕኩመት መጃል ለሀቦም ኢኮኒን አሳሰን፣ ወለ ሐይኩን ፊ ሕዋር ወጠኒ ما بين النظام وبين إلا قوى سياسية. بالتالي أنا أتصور لموقف شوية حيكون موقف غامض، يعني، واضح لازم حيكون لفترة طويلة. አስክ ማ يحصل حاجة سياسية تانية وتحصل مشكلة سياسية كبيرة، ممكن هذيك الساعة الناس من حديث مواقف حديث ትገብእ። ለአኑ እሊ መዋቅፍ ለአተኸዘ አዳም እንደ ለተክዶመ እንደ ሀለ ሰበት ለሽሩጡ ኢከራኒ፣ አዜ እብ ሽሩጡ እንደ መጽአ ሽሩጥ ለልትሃጌ እበ። إلا يحصل حاجة من الحكومة سياسيا على أساسها ቀድር ውጡ ዐዴን ይፈስር ሚቱ የመውቅፉ ግምት ተኸዘ። ተማም ኡስታዝ ዐሊ። አልገሪብ፣ ሕነ ከማን ለተዐጅብ፣ ያኒ ለሐርብ ሐቆ በጥረት፣ ለፈርቅ ቤን ሸዐብነ ጅወ ኤረትርየ ለህላ ወፈርቅ ቤን ኤረትርይን ዲብ ካርጅ ለነብሮ ለህለው ወእግል እሊ ንዛም እሊ ለደዐመው ብዛት፣ ያኒ ዲብ ሸዐብነ ዲብ ጅወ ለህላ እግል ለሐርብ ሐቆ በጥረት ፈርሐ ለሐርብ፣ ያኒ እግል ሚቱ ሕልሙ ኩሉ አጀኒቱ እግል ለአቅብሉ፣ ውላዱ እግል ለአቅብሉ፣ ወህቱ ብሰላም እግል ልንበር፣ ይምክን ተሐልፈነ ገብእ። ወለፈርግ ለዲብ ካርጅ ለነብር ህዬ፣ ለፈርሐት ለናዩ እብ ዐውቴ፣ ተዐወትነ ዲብ ትግራይ፣ ተዐወትነ ከላስ እንዴ ቤለ ከፈርሕ ዐለ። አዜ አነ ሐዜ ለንሕነ ዲብለ፣ ያኒ፣ አክል አይ፣ ያኒ፣ ሪም ሀለ ተቀሙቃት፣ ያኒ፣ ዲብ አፍካር ፍንጌ ሸዐብነ ወፍንጌ መዓረደት ናይ፣ አው ካን ዲብ ካርጅ ለነብር መዓረዲን አፍራድ ኒበሎም፣ ኑሸጣእ ኒበሎም፣ ሩአሳ አሕዛብ ኒበሎም፣ ያኒ፣ አክል አይ፣ ያኒ፣ ለአፍካር ናይ ሸዐብነ ወአፍካሮም አክል አይ ምን ሕድ ረዪም ሀለ። ሀል ክምሰል እለ ክመን ይምክን ንቅጠት እልትቃእ፣ ያኒ፣ ምስል ሸዐብነ ዕላቀት እግል ተሀሌ እግሎም ቀድር፣ እለ ፈትረት እለ ለናዱለ ለዐለው፣ ሀል ምስል፣ ያኒ፣ ዐቅልየት ናይ ሸዐብነ ለአሙረ ዐለው እብ አማን? ያኒ፣ እንተ ፈርሕ ተዐወትነ ትብል፣ ወኬን ለህ ሸዐብ ለህለ ጅወ ለህለ ህዬ ፈርሕ አጀኒቱ እግል ለአቅብሉ። ዲብለ እስኪ ውጡ ለቤቤካሆም ስዋን ኑሸጣእ ገሌ ለሐቂቀት እግል ለአዕትረፉ እበ ለይሐዙ እለውኒ እኑ፣ ህቶም ጅዙእ ምን አልዐመልየ አስያስየ አልኤረትርየ ኢኮኒን። አነ ምሳል እብ ኢትዮጵያ ወዴኮ። ለእንሳን ለስያሲ ዲብለ ዐዱ እንዴ ጌሰ ስያሰት ሐቆ ኢማረሳኒ። ሕዝብየ፣ ስያሰ ሕዝብየ፣ በርለማን ልግባእ፣ ገሌ ልግባእ፣ ሐቆሃ እንዴ ጌሰ ወለ በራመ ምን ፈግር ወለ ስጁመ ምን አቴ፣ ህወ ጅዙእ ምን አልዐመልየ አስያስየ። ሱዳን እላ ተስመጥና ደውለት ርኢናሆም ለስያሲን ናሎም ስኒን ይማርሱ ስያሰ። ሕዝብ ሹዒ ስጅን አተያም ለፈግሮ እንቅላብ ሐስል። እብለ ፈሸሉ ወእብለ ኩሉ ለሀላ እግሉ መሻክሉ። ቻድ፣ እዚ ደውለ፣ ያኒ፣ እስትዕማር ፈረንሲ ለዐለ ዲበ ፈትረ ወአሳሰን ወበዒደ ዐን፣ ያኒ፣ ትብሉ ዐን አልመደንየ፣ ሕነ ለሐለፍና እበ ተጅሩበት እለ ድወልነ ሐልፈት እባኒ። ላኪን አዜ ለኢንሃተ ሙሳለሐ ወጠንየ ጀሬት ፍንጌሃ፣ ወዳኢመን ሙሳለሐት ትጸንሕ፣ ሙባደራት ትፈሽል፣ ሰሒሕ፣ ላኪን አቱ መጅሙዓት ይማርሱ። እለ ንሸጣእ ወገሌ ዲብለ 30 ሰነት ሙዋጠነት ሚተ ወሙዓረደት ሚተ ኢማረሰው። ለሐቂቀት በዳልማ ከምሰል ሀሌት እንደ ከረየ ዳመና፣ ያኒ ናሽጥ አና ወዓይዝ አኩን ጅዙእ ምን ዐመልየ ስያስየት እብ ኤርትርያ ምስለ ሸዐብ ለሐዝዮ ለበዳልማ እብል፣ ኩል ሐንቴ ኦሮ ተሰውራቱ ከረ። ለምሽክለት እንሰር እንፍሳል ሀለ፣ ፍንጌ ለዋቅዕ ዲብ ኤረትርያ ሀለ ወፍንጌ ለአዳእ ለመዓረደት ፈረንሰ ተቅይም ለስተሐዝዮ ዐለ። እሊ ተከትሉ እሊ። ምስል ዐድ ከፎ ትዋሰል፣ ምነ ምስል እሊ ዳክል እሊ ሚቱ ብዘብጥ ከፎ ተ ለጠሪቀት ለልብል ተቅይም ለስተሐዝዮ ዐለ። ለንዛም ከምሰል ሕነ ቤና፣ ያኒ፣ ለአዳም፣ ያኒ፣ ለዐዳወት ምስለ ለሙዓረደት ወገለ ለጸብጠያ፣ ወከአኑ ፊ ድመእ ሳለት ፍንጌሁ ወፍንጌ እሊ ኑሸጣ ሀለ። 30 ሰነት ጂል ሐዲስ ቱ መጽአ። ዐዳወት ምስለ ጂል ሐዲስ ሀለ። አዜ እሊ ጂል ሐዲስ እሊ፣ ያኒ፣ ሰበብ፣ ዘንብ የለቡን እርተከበዮ ትጃህ ለሐብ ሸዕብየ ልግባእ፣ አው ትጃህ ጀብሀት ልግባእ፣ አው ትጃህ አይ ጀሀት ልግባእ። ኩሉ ህቱ ዲብለ ዐድ ለወለዳ። አዜ አዳም አዕማሩ ከምን 5 እስክ 10 ሰነት ለዐለ አያም ኤረትርያ ሐረረት። እሊ አዜ ተላቲናት አርበዒናት አተ ዐለ። እብ እሊ ሙማረሰት ናሉ ዲብ ሲያሰት እሊ ማለ፣ ኢዘ ካን ይማረሰ ሲያሰ እሊ ምን ሐቁ ከሙዋጥን ኤረትሪ እሊ እግል ልጽነሕ እግሉ፣ ያኒ ዐለ አቀል፣ ያኒ ይኩን ሽወይ ነፈስ ጸንሕ አዳም ሽወይ መጃል ሀይብ እግል ለሀብ። እሊ መጃል ይሀላኒ። ለአዳም እብለ እግል ለአዕተርፍ ቡ ወቅት ዐለ እግሉ እኑ ፊ ሓጀ ገይር ጠቢዕየ ዲብ ኤረትርያ ጀርሐት። ሸይ ጠቢዒ ኢኮኒ እኑ ለአዳም እለ መርሐለት በጽሕ። አስያሲይን አልኤሪትሪይን ለዐለው ሸዕብየ የመቴይ ዲብ አይ ዐድ ዓለም ለዐድ ለሐክሙ ክልኤ ኖዕ ቱ። እመ ለስያሲይን ሱጀናእ ለዐለው አው ስያሲይን ዲብ ንኡሾም እንደ ዐለው የሳሪይን ወገሌ ለዐለው አው የሚንይን ለዐለው ህቶም ቶም ወቀት ለዐቡ ኸምሲናት ገሌ ስቲናት ወቀት ለአቱ ዐማሮም ዝግ እንደ ቤለው ዲብ ምግብ መጽኡ። ለው ተያር ሲያሲ ወሰጥ ለልትበሀል ዲቡ እንደ መጸው፣ እንደ ዐቅለው ሽወይ ዝግ እንደ ቤለው ዐድ ለሐክሙ እሎም። እለ ክለ ፊአት ይሀሌትኒ፣ ለስጁን ለአተው ይሀለውም፣ ያኒ፣ ሙገየቢን ቶም፣ ያኒ፣ እንደ ፈግረው አዜ ሕኩም ለበጽሑ እቡ መጃል የለቦም። ያኒ ከላስ፣ ያኒ ያኒ ዛቱም አብ ሐያቶምመ ሀለው ይመስለኒ እሊ ኩሉ ሰነዋት። ተያራት ስያስየ ብዕድ ግብ ትጽነሕ፣ የመተ እንደ መጽአት እለ ተያራት ስያስየ እንደ ነሜት ፊ ቢአ ጠቢዕየ እንደ ቀንጸት እግል ዐድ ትሕከም፣ ንኡሽ እንደ ዐለ መሰለን እንተ የሳር ዐልከ እንተ ሙትሀውር ዐልከ እንደ ቤለው፣ ዘዩ ዘይ አይ ስያሲ ፊ ዱንየ ዲ እንደ መጽአ የመተ ነዐ እግል ልሕከም፣ እሊ ይሀላኒ ብሸክል ዮም ይፈግር ዐለ። ታሊ ለፈግርመ ለሀለ ምን ዐድ፣ ምስለ በረ ለሀለ ለመዓረደት ልግበእ ተዋሱልመ እግል ልውዴ ኢቀድራኒ። ለአኑ ህቱመ ኖሱ ለስያሰት እብ እግል ልማርሰ በቀድ። ዲብ ዐዱ እንደ ሀላ ሳዋ፣ ሙሽ ለስያሰት ዛቱ ይኩን ጁዝእ ምን ኡስረ፣ ምን ዓኢለት ጁዝእ እንደ ገአ፣ ያኒ፣ እንደ አህዳ ውላዱ እንደ አዕባ፣ አው ምስል ዐዱ እንደ ሐለፈዮ እሉ ኩሉ ሰነዋት ለፈግር የለቡኒ። ምን ሳወ መጽእ ጠዋሊ ዲብ በረ ፈግር። ታሊ ፊ ሸይ ገይር ጠቢዒ አዳም እግል ለአዕተርፍ ቡ፣ እኑ ንሕነ ንብሎ ህሌነ ለወጠን እሊ፣ ወጠን ግነ እንቃዝ ለስተሐዝዮ ለከላስ፣ ያኒ ዲብ መርሐለት እኪት ባጽሕ ሀላ። ለሙማረሰት ደውለት ዲበ እግል ለአቅብል ለአዳም ኦል መረት ተክዊን ደውለ፣ መሓፈዘ ዐለ ደውለ ከያን እግል ትነሐግሉ ምኑ ሐር ሙማረሰት ግሉዴቱ ምሽዋር ጠዊል ቱ፣ ብዙሕ አሽያእ ለስተሐዝዮ። ሰበት እሊ አዳም በዕድ አልሙዓረዳ ይትሰረፉ ወከአኑ ፊ ደውለ ጋዕድ ትማርስ ሐያ ጠቢዕየ። የለቡን እሊ ሙቃረነ በሲጠ ፍንጌኖ ፍንጌ ሱዳን ምን ንርእዮ ንቅደር ነክተሽፍ ሚተ ብዘበጥ ሐጅመ አልአዝመ እሊ ኤሪትርዪን ለዓኑ ምነ ለሀለው። ሰበት እሊ፣ እለ ሙዓረደት እለ ምስለ ካርጅ ለሀላ አይ ኖዕ ምን አንዋዕ ተዋሱል ግትውዴ ቀድረትኒ። ለሙሽክለት ሚተ ብዘበጥ ተሽኺስ ናላ ግትብጽሖማ ኢሐዜትኒ ህተ ኖሰ ለአስባብ ከቲረ። ሐል ለሙጅተመዕና ገሌ ሙጅተመዕ ቱ። ሙጅተመዕ ከበሳል ለሙጅተመዕ ሙስሊሚን ሀለው። ለሙሽከለት ሚቱ አዳም ሙምክን አሽካል ብዕድ ሀይቦ። ሙስሊሚን ከበሳስ፣ መታሐት ልብል፣ ሙንኸፈዳት፣ ሙስሊሚን መሲሒን ልብል። አየን ካነት ለተስሚያት ለሰምዮ፣ ኩሉ እሊ ሙጅተመዕ እሊ በዕድ ዐድ ወቀትላ ተሐረረት ሙዓለጃት ኢገአ እግሉ። ኩሉ መሻክሉ መጽአ ኦሮ ጠረፍ ሐንቴ ዲብ ሶዳን ግሱይ ለሀላቱ ወለአውላዱ፣ ለአውላዱ ለዐቡ ለሀለው ዮምየን ሶዳን፣ ያኒ፣ ጋዕዲን የብዕዱ ዐን ኤሪትርየ ብሸክል ሙስተምር 30 ሰነት አዳም ሐቆ ዐዶ የቅበላኒ። ከላስ እንተሀ አልመውዱዕ፣ ያኒ። ፈብታሊ መሻክል ብዙሕ፣ ያኒ፣ ተርቲብ ብዙሕ ለስተሐዝዩ። እሊታት አሽያእ እሊ ሙዓረደ ዘይ ሃዲ፣ አልመፍሩድ ፊ ልመዋቅፍ እሊ ዘይ ክደ፣ خطوات، يعني قرارات مثل القرار ለነስአት ትንሳእ قرار صعب። لازم يكون عندك تواصل ምስል ለዐድ قرار ከምሰል እሊ قرار ትንሳእ። ሰበት እሊ ለሙሽክለት እንሰር ህሊ። ያኒ ሚ ዓይነት ቱ፣ ሚ ዓይነት ንዛም ቱ፣ ሰው ንሸቄ ሌና፣ ሚቱ ለዓላቀት ፍንጌለ ሙዓረደት ወፍንጌለ ሸዐብ ክርስ ሀላ፣ እሊ ኩሉ ብዙሕ መሻክል ሀላ። እሊ ኩሉ መሻክል ዐሚቅ እሊ ምስል ድድ ትግራይ በጠርና ለልትሐለል ኢኮኒ። እለ ትግራይ መዕረከት ተ፣ ተንተሄቱ ፈጅር ሙምክን ይትፈተሕ አሽያእ ታንየ። መውቅፍ፣ እና ምን መውቅፍ አልሕኩመ አልሙዓረዳ ምን ቢናእ አደውለ ማ በዕድ ትግራይ ሚቱ ብዘበጥ ተሰውራት የለቡኒ። يعني على أي من اللي قدمته فيما بعد؟ طيب، إذا أنت هل حتطالب النظام إنه يعني رئيس النظام يستقيل؟ طيب، أوكي، كويس، مشكلة تكوني. يلا، أطرح تصورك، بل إحنا بعد الحرب هذه رئيس النظام يستقيل ويكون في حكومة انتقالية، بل تصوره دي. مش لا، لا، رئيس النظام تحزول لك في تيار ثاني، يبقى مثلًا أنا عايز رئيس النظام يكون موجود، لكن يحصل تغييرات كده، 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 إفراج السجون، مش عارف إيش، برلمان بتاع، الدستور ننفذ، دستورنا 97 أبو تعترف تحزي لي، قبل دستورنا، دستور نطرح، بالله لا دستور ينحزي، دستور كلام زي هذا. المهم، حاجة እግል እላ ዐጀለት እለ፣ እግል እላ መኪነት እለ ለባጥረት ለሀሌት ለትሐርክ፣ شيء طبيعي، دولة طبيعية، حاجة طبيعية ለትከልቅ ሓጀት እግል ልጽነሕ እቱ ለመጥሉብ ለሀለ ለአዳም ለሕልም ሕልም ዓይሽ ሀለ። فكرة المواطنة أصبح مخرج ለባብ፣ አወል ባብ ረክቡ፣ ባብ ሕልም ቱ። ዲቡ ዓይሽ ወሙስተቅር وبينه وبين نفسه المنطقة الآمنة ትበሀል ህሌት፣ الارتياح النفسي إنه أنا ከምነ ባጥር ህሌኮ። ለሐቂቀት እግል እትሃጌ ሐዜ፣ ለአኑ ለሐቂቀት ትሃጌኮ ምን ገብእ ለአዳም ለዘዐል ምኜ ቱ ለልብል መሺእ ሀለ። እላ ተ ለምሽክለት። ናም፣ አቀለ ዋጅብ፣ አቀለ ዋጅብ እሎም ሐርብ ለልድዕሞ ለዐለው አፍራድ፣ ሙነዘማት፣ ወለ አሕዛብ፣ ሩአሳ አሕዛብ፣ አቀለ ዋጅብ ለሐርብ አዜ በጥረት፣ ወአዜ ህዬ ማ በዕድ አልሐርብ እግል ንርኤ ህሌት እግልነ፣ እለ እግል ሊቦለ ለዐለት እግሎም ተ። ሹክረን ኡስታዝ ዐሊ፣ ካልኣይ ክፋል ዲብ እለ ክሉ ሳምን ሌነ፣ ሐሳብ መተንስየትነ ሳልሳይ ክፋል እቡ እግል ነአቅብለኩም ቱ። ሰላም ዐለይኩም። ዘዓት በዲር ለእምቤላ ስናዩ ምሱራ። ሳሕል ቀብር አባይታ ጋድሞታታ ወብሑራ። ከባትናሃ ሊካሃ ወበጠርነ መጡራ። እንስሓብ ምን መዳይን ወሰብዐ ወስዕ ዘኩራ፣ ሰብዐ ወስዕ ዘኩር። ሳሕል አርድ ምሕርበት፣ ቀብር አባይ ወዛሊ፣ ኢትትሐለል ወኢትትዐጎ ግላ ሀይ ካሪ፣ ኢትትሐለል ወኢትትዐጎ ግላ ሀይ ካሪ። ሳሕል አርድ ምሕርበት፣ ቀብር አባይ ወዛሊ፣ ኢትትሐለል ወኢትትዐጎ ግላ ሀይ ካሪ፣ ኢትትሐለል ወኢትትዐጎ ግላ ሀይ ካሪ። ሳትር ወገላብ ሸባብ ዕዛል ገቢል ወሕጌ፣ እብ ዐጭምት ናይ አባይ ወአድዋሩ ትሰርጌ፣ እንዴ ሻምም ተከሪ ወእንዴ ትቀብር ተሓጌ፣ አፍ ወረክባ ከረጃ ወህየብያ ንሳጌ። ኢትሕለፉ ስበላ ናቅፋ ተወለት ብክራ፣ አፍዐበቶ ዐሸርም ሻባይ መንደር ወአዝሀራ፣ ከፎ ገብአ ደባባት ወጋናይዝ ቀበራ፣ ደብር ክሰት ልትሃጌ በአሾት ሐገዝ ሰአራ። ሳሕል አርድ ምሕርበት፣ አብር አባይ ወዛሊ፣ መታክላይ፣ ደማቸው ዝባጣ ዶልማ ደለል ከምበላይ፣ እላ በሐር ከመመው ዕቅቦም ይረክበት ምክራይ። ሳሕል ቀብር አባጃ አዜመ እንዳግማ፣ ዲብ ዐቤት ሰውረትና ዔጻታታ ወእማ፣ ናውያም ሕና ምን በዲር እብዳምና ግንሐሽማ፣ ደርጊ በዲር ጣብራቱ አዜመ ይልሓክማ። ሳሕል አርድ ምሕርበት፣ ቀብር አባይ ወዛሊ፣ ኢትትሐላል ወኢትትሐፎ ግዳይ ካሪ፣ ኢትትሐላል ወኢትትሐፎ ግዳይ ካሪ። ኢትትሐላል ኢትትሐፎ ግዳይ ካሪ። ሳሕል አሪድ ምሕርበት ቀብር አባይ ወዛሊ። ሳሕል አሪድ ምሕርበት ቀብር አባይ ወዛሊ። ኢትትሐላል ኢትትሐፎ ግዳይ ካሪ። ሐይታም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ለዲብ ኤረትርየ ትጠላሌ ለህሌት ከሸት እበ ስካብ እንዴ በደ ምኖም፣ ምን አብያቶም እት ከደን ሕብዓም ለህለው ሸባባት ገበይ ክምሰል ረክቦ፣ አስክ ሱዳን ለሀርቦ ክም ህለው ዔማታት ምን ከሰለ ሐበረው። እብ አሳስላ ምን መናጥቅ ሕዱድ ኤረትርያ ወሱዳን ምጽእ ለህሌት ሐብሬ፣ እትሊ ወቅት እሊ፣ አስክ ሱዳን ለሀርቦ ለህለው ኤረትርይን፣ ምን ሰነት 2006 እስክ ሰነት 2016፣ ምን ኤረትርያ እስክ ሱዳን ለትረአ ልጁእ ሸባባት ኤረትርያ ክምሰል መስል እንዴ አሸረው፣ እት ፍንጌላ እስክ ሱዳን ለሀርቦ ለህለው ሸባባት እብ ዕምር ለትቀደመው አበጅ ክምሰል ህለው ለትረከበት ሐብሬ ተአፍህም። ለዲብ ዳክል ወጠን ለሀላ ሸዐብ ኤረትርያ ሐቆ እትፋቅየት ሰላም ሐርብ ዐቴት ኢትዮጵያ መ ምን ገብእ፣ እብ ከሻስ ስካብ ባዲ ምኑ ክም ህላ፣ ሳጀኖት ወስድት መንበረት እንዴ ልትኬለም ገይስ ክምሰል ህላ፣ ውላድክን ወብእስክን ምን ዐስከርየት ሀርበው እበ ልብል ምስምሳ ብዝሓት እማት መራክዝ ዐስከርየት ልሳጀነ ክም ህለየ እንዴ ልትሸረሕ ጻንሕ ቱ። ሸዐብ ኤረትርያ ሐሽም ሸዕብየት እንዴ ቀሰበዩ፣ ዲብ ሐርብ ዐቴት ኢትዮጵያ ሹሩክ ምንመ ዐላ፣ ሐቆ እትፋቅየት ሰላም ኢትዮጵያ ዲብ ኤረትርያ ትሩድ ከሻት ገብእ ክምሰል ሀላ ወሸባባት ምን እሊ ከሻት እሊ እንዴ ሀርበው ገበይ ልጁእ ልትማጠው ክም ህለው ልትአመር። ሐሽም ሸዕብየት እት ምድን ወብሩር ዕምር ወጅንስ ለኢፈንተ ከሻት ትሩድ ለአተላሌ ክም ህላ፣ እብሊ ብዝሓም መዋጥኒን መሳክቦም እንዴ ጠለቀው፣ አንሶም ወተባቶም እት ከደን ሕብዓም ክም ህለው፣ ወገበይ ለረክበ እስክ ግዋሬ ድወል ለሀርቦ ክም ህለው፣ ምን መናጥቅ ሕዱድ መጽእ ለህለ ከበር ለአክድ። ዲብ ኤረትርያ ረሽወት ለኢሀይብ ከደማት ረክብ ክም ይሀላ ዔማታት ምን ዳክል ወጠን ሐበረው። ምን ለአድሀረ ስክረት ወቀላ እት መካትብ ለሸቁ መስኡሊን፣ እግል ሸዐብ ከደማት እግል ለህቦ ረሽወት ልትከበቶ ክም ህለው፣ ወክም ዓደት እንደ ትለመደት ረሽወት ለኢሀባ መዋጥን ከደማት ክም ኢረክብ ወለስድት መንበረት ለሓልፍ ለሀለ ሸዐብ ኤረትርያ፣ እሊ አከይ ለመድ እሊ ዝያድ መደረት ዋድቱ ክም ህላ ለትረከበት ሐብሬ ተአፍህም። ቅስም ጀዋዛት እብ ሰበብ ዓፍየት ካርጅ እግል ልሳፍሮ ምን ልጅነት ውዛረት ዓፍየት እግል ልትሰመሕ እሎም ለጠልቦ መዋጥኒን፣ ቅስም ክድመት ወጠን ውዛረት ድፋዕ፣ ቅስም ደራይብ ወጠን መአሰሰት ተጃረት በሐር አልአሕመር ወቅስም ተስጂል ሽኡን እጅትማዒ ዝያድ ረሽወት ለጠልቦ አቅሳም ክምቶም፣ ወአስክ ዲብ መካትብ እዳራት ደዋዬሕ ረሽወት እንዴ ትለመደት፣ አምበል ረሽወት ለሸቄ መክተብ ክም ይሀላ ልትሀደግ። ትራንስፓረንሲ ኢንተርናሽናል ለትትበሀል ፈሳድ ለትታቤዕ መአሰሰት ዐለምየት፣ እት ክል ሰነት ለተአፈግሩ ተቅሪር ኤረትርያ እት ፈሳድ እንዴ ትሸመመት ነብር ክም ህሌት፣ ወዲብ እለን 15 ሰነት ምን ሰልፍ ለልትረተበ ድወል ጋበት ክም ህሌት ወሳይቅ ለመአሰሰት ለሐብር። እዳረት መአሰሰት ሽቅል ለደመረ ሐሽም ሸዕብየት እብ ጀራይም ፈሳድ እግል ልሸቄ ጠቢዒ ክምቱ እንዴ ሐበረው ሰብ መቅደረት እቅትሳድ፣ ለሐሽም ዋድሐት ለኢገብአት ስያሰት እቅትሳድ ሰበት ልተበዕ፣ ሸዕብ ኤረትርያ ወዐለም እግል ለአምር ለኢቀድር ስርቅ ወዘማቴ ዲበ ሽሙም ክም ሀለ ልትአመር። ምን ተዕዲን ሌጠ ለልትዘመት ማል አያ ክምሰል ለአቴ ኢልትአመር እንዴ ቤለው መሐልሊን እቅትሳድ፣ ለእብ ሐሽም ሸዕብየት ትትሐከም ህሌት ኤረትርያ፣ ትራንስፓረንሲ ኢንተርናሽናል ሀይባተ ለሀላ ደረጀት ተርቲብ ሐቂቀት ክምተ ለአክዶ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።